ନମସ୍କାର, ଜୟ ଜଗନ୍ନାଥ। ଆଉ ଆଜି ସପିଂ କରି ଆଇଲି ନା। ଭାଇ ଡ୍ରେସ୍, ସାର୍ଟ ଦୁଇଟା କାଲି ଆଣାହେଇଛି ତାଙ୍କର ଲାଗି। ଆଉ ନୂଆ ଡ୍ରେସ୍ ଆଉ ସିଲେଇ ଆନଲି। ସିଲାବାରି ନୁ 500 ଟଙ୍କା ନେଇଛେ। ଡ୍ରେସ୍ କେନ୍ତା ହେଇଛେ? ଭଲ୍ ଲାଗୁଛେ। ଫୁଲ୍, ବେଲପତର୍। ସଜବାଜ ହେବା ଚାଲିଛି। ରେଡ଼ି କଲେ ଟିକେ ମେକଅପ୍। ଲାଇଟ୍ ଅଫ୍ କରିଦେଲି। ଚପଲ, ପିଙ୍କ କଲର୍ଟା ଶାଢ଼ୀ। ଚାବି ଧରିବି। ପଡ଼ି ତ। ପଇସା ନାହିଁ। 10 ଟଙ୍କା ଚାଲି। 10 ଟଙ୍କା ତୁମକୁ ଦେଇଥିଲି। 10 ଟଙ୍କା। ଆଉ 10 ଟଙ୍କା ଦେଖ, ଦେଖ। କୁଆଶା ଭୁଲିଗଲେ, ଆଉ ଭୁଲିଗଲେ ଦେଖ। ଗଲେ ବାହାରିଗଲେ। ପୂଜା ବି। ନୂଆ ସାର୍ଟ କିଣିକି ନୂଆ ସାର୍ଟ ନାଇଁ ପିନ୍ଧି। ତ କାହିଁକି ସୁନ୍ଦର ପିନ୍ଧୁଛି। ମୁଇଁ ଗଲେ ରୁମ୍ ଆରାମସେ। ମୁଇଁ ତ ଛୋଟ ଲୋକ। କାଇଁଟା? ଭିଡିଓ କର। କେତେ ଭିଡ଼। ନାଇଁ ନା। ଥିଲା ଏ ବର୍ଷ କିଛି ନେଇଯିବ। କଟାକଟି ନି କରୁନ୍। ଆଧା ଘଣ୍ଟା 40 ମିନିଟ୍। ମୁଇଁ ନି ପିଇ। ଆରେ, ଆରେ, ଇଣ୍ଡିଆନ ଆଧା ଘଣ୍ଟା ହେ। ଚୁଟି ଗୋଟେ ଅଛେ ରେ। ଲାଗିଛି, ଆମେ ବାହାରିକି ଖାଇଦେଲା, ପିଇଦେଲା। କିଏ ଜାନେ ତୋର ଚପଲ ଚୋରି ହଉ ଗଲା। ଚପଲ ମାନେ ଭିଡ଼। ଇଏ ଧରି ଦେଇଛୁ? ନାଇଁ, ସେ ନା ଦେଖ। ବନ୍ଧ ହେଇଯା। ବନ୍ଧ ହେଇଛି। ତେମେ ରଖିଦିଅ। ତୋର କିଛି ନାଇଁ, ଗୁଡ଼େ ରଖିଦିଅ, କିଛି ନାଇଁ। ଚଲୋ। ବେଲପତ୍ର। ଏଠି କଣ କରିବୁ? ଫୁଲ ଅଛି ନା? ଫୁଲ ରଖିଦେଇଛୁ। ଆମେ ରୁମ୍କେ ପହଞ୍ଚି ଗଲୁ। ଆସୁଛେ ବେଲେ 10 ବାଜବାନ। ହଁ କି ନି? ହଁ, କହିଲା, କେତେ ଗୋଟେ ଲାଇନ୍ ଅଛ। ବର୍ତ୍ତମାନ କହିଲା, କହିବ ନା? ଯିମୁ ବୋଲଛି ତ। ବର୍ତ୍ତମାନ ଆମେ ମନ୍ଦିରରେ ପଶି। ପଶିକି ଆଇଲୁ। ଚାବି। ଦେ। ରୁମ୍‌କୁ ପହଞ୍ଚିଗଲି। हाँ दीदी, बहुत भीड़, लाइन लगे थे। इधर के थे। हाँ, ड्यूटी जा रहे हैं बोल के, इसीलिए हम जल्दी आए। ରୁମ୍‌କେ ଆସିଗଲି। ପୂଜା ନାଇଁ କରି, କିଛି ରୋଷେଇବାସ କିଛି ନାଇଁ, କିଛି ବି ରୋଷେଇ ନାଇଁ। ପାଣି ଦେଲା ଭାଇ, ଘି ଆଉ ଦହି ଆନିଦେଲେ ଖାଇଲେ। ଏବେ ପୁରା ରେଡ଼ି ହେଇକିରି ପଲେଇ ଯିବେ, ମୁଇଁ ପୂଜା କରମି। ରୁମ୍ କେନ୍ତା ବସ କରିଛେ ଦେଖୁନ୍। ପୂଜାକେ ଧରିକି ପଲେଇ ଯାଇଥିଲା। ରୁମ୍‌କେ ପହଞ୍ଚି ଆଇଲୁ। ତାପରେ ଭାଇ ଦହି ଆନିକରି ରଖିଦେଲେ। ତାପରେ ତୁଳସୀ ଗଛନେ ଆସିକି ମୁଇଁ ପାନି ଟିକେ ଦେଇଦେଲି। ଦି ନାଇଁ ଥାଇ ନା, ପୂଜା ଟିକେ ବି ନାଇଁ କରିଥାଇ, ରୁମ୍‌ରେ ବି ପୂଜା ନାଇଁ କରବାର୍। ଆଗ ଆଗ ମନ୍ଦିର ବେଶୀ ଭିଡ଼୍ ହେସି ବେଲେ ସକାଲୁ ଟିକେ ପଲେଇ ଗଲୁ। ଆର୍ ବି ଡ୍ୟୁଟି ଯିବାର ଅଛେ, କିଛି ନାଇଁ କରବାର୍। ଭାଇ ତ ହୋଟେଲ୍‌ନେ ଖାଇମି ବୋଲୁଛନ୍, ଉପାସ ନାଇଁ ରହୁଁ। ପରେ ଡ୍ୟୁଟି ପଲେଇକିରି ପୂଜା କରିକି ଡ୍ୟୁଟି ପଲେଇ ଯିମି ଆଉ। ମୁଇଁ ତ ଉପାସ ରହେମି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଭିଡ଼ିଓକେ ଇନେ ଏଣ୍ଡ କରୁଛେଁ। ଦେଖା।